ମୋର ଗୁଲାପି ଗାଲିରେ ଝୁମକୁ ଝୁମା ଚାଲିରେ, ଟା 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 ଟା, ଟା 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 ଟା। ଏମା, କିଏ ରେ? ହେଁ? କନ୍ କି ଟୋକି ଗୁଟେ ରେ? ଏ ଗାର୍ କଣ୍ଡି ବସି ଖାଇରା କଲାନି। ପାଚାର ଦେଖିବି ର, ଖାତା କରି ଦେଖିବି, ଖାତା ଆଇସି କି ନାଇଁ। ହାଇ, ହ୍ୟାଲୋ। ହ୍ୟାଲୋ। ହଁ? ତୋର ନାଁ କାଏ ନାଁ? ଏ ଗାର୍ କଣ୍ଡି ଲଗେ ବସିକରି କାଏଟା କଲୁସ୍ ନି? ବେଶୀ ଦୂର ଦେଖିଲି ଯେ ତୋକେ କଣଟା କି ବୋଲତେ ରହିଲି। ଏଲେ, ତୁଇ ମତେ ଚିହ୍ନୁ ଅଛସ୍ ଯେ? ନାଇଁ ଯେ, ସେନ୍ତି ପଚାରଲିନି ଆରେ। ହାଲେ କହ କାଏ, ତୋର ନାଁ କାଏ ନାଁ? ନାଇଁ, ନାଇଁ, ଆଗେ ତୁଇ ଖାତା କଲୁ ଅଛୁସ୍, ତୁଇ ଆଗେ କହ ତୋର ନାଁ କାଏ ନାଁ? ମୋର୍ ନାଁ ପଚାରଲାନି, କହିଦେବି ବେ। ମୋର୍ ନାଁ କହିଲେ ଏକା, ତାର୍ ନାଁ ଜାନବାର ହେଇସି କହିଲେ। କହିଦେବି ବେ। ଏ ଦେ ଶୁନ୍ କାଏ, ମୋର୍ ନାଁ କହିବି ବୋଲେ ଲାଜ ଲାଗଲାନି। ତୋର୍ ନାଁ କହିବାର ଲାଜ ଲାଗଲାନି ବୋଲେ, ତୁଇ ମୋକେ କେନ୍ତି ନାଁ ପଚାରଲୁସ୍? କହ। ନାଇଁ, ନାଇଁ, ରହ, ମୁଇଁ କହିଦେଲିନି, ରହ। ଛି, କହିବାର ଲାଗସି ବେ, ହାଁ। ମୋର୍ ନାଁ, ସତ୍ କଥା କହିଦେବି ବେ। ମୋର୍ ନାଁ ଆଲୁ। ମାରେ, ମୋର୍ ନାଁ କହିବାର କେତେ କଷ୍ଟ ଲାଗଲା ମୋକେ, ତାକେ କେତେ କଷ୍ଟ ଲାଗତେ ରହିସି ବେ। ଶୁନ୍, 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 ଏ ଦେ ଶୁନ୍ କାଏ, କେନେ ଗଲୁସ୍ ନି? ଶୁନ୍। କହିସି ବେ ରେ। କହ କାଏ ତୋର୍ ନାଁ? ମୋର୍ ନାଁ ପିଆଜ। Amazing! ହେଲେ ତମର୍ ଗାଁ କନ୍ତି? ଆମର୍ ଗାଁ ଖାଲିମେଲା। ତମର୍ ଗାଁ କନ୍ତି? ଆମର୍ ଗାଁ କି? ହଁ, ହଁ, ତମର୍ ଗାଁ କାଏ ଗାଁ କନ୍ତି? ଆମର୍ ଗାଁ ବାଲିମେଲା। ହେଲେ ଏନେ କେନେ ଆସିରିଲାସ୍? କେନେ ଆସିରିଲାସ୍ ବୋଲେ, ଘରେ ରହି ରହି ବେଶୀ ବିଜାର, ଖାରା, ଗରମ କେ ସାଙ୍ଗ ସାଙ୍ଗ ମିଶିକରି ଏନେ ମାଲକାନଗିରି ଯିବୁ, ବୁଲି ଆସୁ, ସେ ବାଟେ ଅନି ଚାମ୍ପାକେରି ଡେମ୍ ଡୁମା ଦେଖି ଆସୁ ବୋଲି କହିଲା କେ, ଏ ବାଟେ ବୁଲଲା ପାରା ଉଠି ଆଇଲୁ ଆରେ। ଓହୋ, ହେଲେ ତମେ ପଢ଼ାପଢ଼ି ଛାଡ଼ିଦେଲାସ ବେ କେନ୍ତି? ନାଇଁ, ତି ମୁଇଁ ମିଶା ମାଲକାନଗିରି କଲେଜ ଜାଗା ପଢ଼ଲିନି ସେ। ନାନା କଲେଜ ବୋଲି କହିବେ, ସେଠି ପଢ଼ଲିନି କାଏ। ଓହୋ, ସେଟା ଆମର କଲେଜ, ସେଠି ତୁଇ ପଢ଼ଲୁସ୍ ନି କି? ଆଚ୍ଛା, ଆଚ୍ଛା। ହେଲେ କେବେ ଜଏନ୍ କଲସ୍, କେବେ ଦେଖବାର ଏକା ନାଇଁ? ଏ ମାସ 40 ତାରିଖ ଦିନ ଖାଇକି ଜଏନ୍ କଲୁ। ଆଚ୍ଛା, ଆଚ୍ଛା, ହେଲେ ତୁଇ ମୋର୍ ସାଙ୍ଗ ହଇସୁ? ହଁ, ହଁ, କାଇଟା କେ ନାଇଁ। ତାହେଲେ ଠିକ୍ ଅଛି। ଆଜି ଅନି ଆମେ ଦୁଇ ଲୋକ ସାଙ୍ଗ। ମୋର୍ ନାଁ ଆଲୁ। ଆରେ, ମୋର୍ ନାଁ ପିଆଜ। ହେଲେ ପିଆଜ, ମୁଇଁ ଯିବି, ସାଙ୍ଗମାନେ ଆରେ ଜାଗି ରହିବେ ସେ ବାଟେ। ହଁ, ହଁ, ଠିକ୍ ଅଛି, ମୁଇଁ ଯିବି। ବାଏ। Bye, bye. ଯା ହଉ, ବଢ଼ିଆ ସାଙ୍ଗ ଗୋଟେ ମିଲଲା ମାତ୍ର। ଏବେ ମଦ ସଲପ ସବୁ ଛାଡ଼ି ଦେବାର ଅଛି। ପୁଡ଼ିଆ, ଗୁଟକା, ଖଇନି ସବୁ ଛାଡ଼ି ଦେବାର ଅଛି। ଆଜି ଅନି ସର୍ତ୍ତେ ଛାଡ଼ି ଦେବାର ଅଛି। କେନ୍ତି କଲେ ହେଇସି? ମଦ ସଲପ ଛାଡ଼ବାର କାଇଟା କଲେ ହେଇସି? ଗୋଟେ ବାଟ ଅଛି। ସିଧା କଲେଜ ଯିବି, ଗୋଟେ 4 ଦିନ ପରେ ଛୁଟି ମାଗିବି। କାଇଟା ଆଇଲାନି ପଛେ ଦେଖିବି। ଆଜି କଲେଜ କିଏ ମିଶା ନା କିଏ ଉଠି ଗଲା ଲୋକ? କାକେ ଆମେ ପଚାରି ଦେଖିବାର ଅଛି ରେ। ମା। ଏ ପିଆଜ ରେ, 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 ରେ। କାଇଟା ଲାଲୁ ମୁଣ୍ଡା? କାଇଟା ନାଇଁ ବୋଲେ ଆଜି କଲେଜ ଛୁଟି କେନ୍ତା ରେ? ନା ଜାନୁ ସେ କେନ୍ତା ଆଜି କାଲି 3 ଦିନ ହେଲାନି ଛୁଟି। ଓହୋ, ସେଟା ପାଇଁ କିଏ ଦିଶତ ନାଇଁ କି? ଆଜକେ 2-3 ଦିନ ହେଲାନି କଲେଜ କାଇଟା ପାଇଁ ଆସୁସ୍ ନାଇଁ ତୁଇ? ନି ଆଇବା, ନ ଆଇବା ସବୁ ଡାଟା ରଖଲାନି ରେ। କାଇଟା ଗୁଣୁ ଗୁଣୁ ହଇଲୁସ୍ ନି? ହେଲେ କହ ତ ତୁଇ କେନେ ଆସି ରହିଲୁସ୍? ହଁ, ମୁଇଁ କି? ମୁଇଁ ଗୋଟେ 4 ଦିନ ପରା ଛୁଟି ମାଗି କରି ଘରେ ରହିବି ବୋଲି ଭାବତେ ରହିଲି ବୋଲ। ବେଶୀ ଖାରା କି ନାଇଁ, ମୋକେ ବେଶୀ ଖାରା ପାଇଲାନି। ସେଟା କିନେ ଘରେ ରହିବି ବୋଲତେ ରହିଲି। ଏତେକି ବଡ଼ ଛାତ ତଲେ ତ ଖାରା ପାଇଲାନି। ଆଲୁ ମୁଣ୍ଡା, ତୋର ମୁଣ୍ଡର ଆଲୁ ସବୁ ତଲେ ଫିଙ୍ଗ। ଆଚ୍ଛା, ତୋକେ ଛାତ ତଲେ ବେଶୀ ଖାରା, ନାଇଁ କି? ତୋର ବରଗଛ ପାରା ମୁଣ୍ଡେ ନଡ଼ିଆ ପତର ପାରା ଛେଣ୍ଡି ବଡ଼ାଇ, ତୁଇ ଖାରା ଛୁଟି ମାଗବାର ଆଇଲୁ ଆଛୁସ୍, ନାଇଁ କି? ଆରେ ରେ ରେ, ଟକୁଆ ଆଳୁ। ର, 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 ର। ଏ ବେଡ୍ ସାର୍ ଆଇଲାନି। ନମସ୍କାର ସାର୍। ଆରେ ଆଳୁ, 2 ଦିନ କୁଆଡ଼େ ଯାଇଥିଲୁ? ନାଇଁ, ନାଇଁ ସାର୍, ଆଇବା ପାଇଁ ଲେଟ୍ ହେଇଯାଇଥିଲା, ସେଟା ପାଇଁ ଆସିପାରିଲି ନାଇଁ ସାର୍। ନାଇଁ ସାର୍, ଇଏ ମିଛ କହୁଛି ସାର୍। ଆଚ୍ଛା, ତୁ ମତେ ଚିହ୍ନିନୁ ବୋଧେ, ନାଇଁ କି? ଖା ଗୁଟେ ପାର, ଛୁଟି ମାଗିବାକୁ ଆଇଛୁ ତୁ? ହାତ ତଳକୁ। ସରି ସାର୍, ଆଜି କେବେ ବି ସେ ମିଛ କଥା ନ କହି ସାର୍। ଆଚ୍ଛା, ଠିକ୍ ଅଛି, ହେଲା। କାଲିକି ଏଇ ଛୁଟିଟା ଠିକ୍ ସେ କାଟିକିରି ଆସିବୁ, ହେଲା। ନହେଲେ ପୁରା ଲଣ୍ଡା କରି ଛାଡ଼ିଦେବି। ହଁ ସାର୍, ମୁଇଁ ଠିକ୍ ସେ ଛୁଟି କାଟି କରି ଆଇବି ସାର୍। ଆଳୁ ଯଦି ଛୁଟି ନ କାଟି କରି ଆଇଲେ, ମୁଇଁ ଲଣ୍ଡା କରିଦେବି ସାର୍। ଆଳୁ, ତୋକେ ମୁଇଁ ବେଶୀ, ହେଡ୍ ସାର୍ ମୁଁ ଆଟେ ବେଶୀ ଗାଲି ଶୁଣାଇଲି, ନାଇଁ କି? ଏ, ଛାଡ଼ ସେ ସବୁ, ମୁଁ ବି କ'ଣ ହେଡ୍ ସାର୍ ଠୁ କମ୍ କି? ତୁଇ ଏମିତି ସିଗାରେଟ ବିଡ଼ି ଟାଣ ନାଇଁ, ନହେଲେ ମୁଇଁ ତୋର ସଙ୍ଗ କାଟାମି ଜାନୁ। ଓକେ, ଓକେ, ଠିକ୍ ଅଛି। ଆଜି ଅନି କାଟଟା ମିଶା, ଫାଟ ମିଶା ଛାଡ଼ିଦେବି, ସିଗାରେଟ ଛାଡ଼ିଦେବି, ସବୁ ଛାଡ଼ିଦେବି। ଏବେ ଠିକ୍ ଅଛି ତ? ଭଲ ଦିଶୁଛି ତ? ହଁ, ଠିକ୍ ଅଛି। ଆଚ୍ଛା, ପରଦିନକେ କଲେଜ ଖୋଲା ହେଇସି ତ? ହଁ, ହଁ, ଖୋଲା ହେଇସି। ତୁଇ ଖାରା ବୋଲି ଘରେ ରଖିନା। ମୁଇଁ ଗେଲି ନି ବେ। ତୁଇ ଗେଲେ ଯା, ନହେଲେ ନାଇଁ ଫିର। ମୁଇଁ ଗେଲି ନି। ଟାଟା, ବାଇ ବାଇ। ଏ ଡ୍ୟୁଟି ହେଲା। ପ୍ରିୟା, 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 ପିଆଜ। ସେ ତ ପିଆଜ ମାରିକି କାଟା କରିବେ। ମୁଇଁ ବି ଯିବେ। ହ୍ୟାଲୋ, ପିଆଜ, ଚାଇନା ଡୋରେ ଟିକେ ଆ, ଗୋଟେ କଥା ଆଛେ, ସାଙ୍ଗମାନକେ କହିଦେବା। କାଇଟା ଆଇଲା, କୋ ଆଲେ? କାଇଟା ଆଇଲା ବୋଲେ, ଆମର ସାଙ୍ଗସାଥି, ଭାଇ ଭଉଣୀ ମାନକେ ଟିକେ କହୁଁ ଆରେ, ସେ ଆମର ଚ୍ୟାନେଲକେ share, like, subscribe. Okay, okay, okay. ହାଏ ସାଙ୍ଗମାନେ, ହାଏ। ଆମର ଭିଡିଓକେ ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ କଲେ ଏମିତି ଭିଡିଓ ମନ ବେଶୀ ବନାଇବି। ତମେ ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ କଲେ ମୋର୍ ଭିଡିଓ ବନାଇବାକେ ଭଲ୍ ଲାଗ୍ସି। ଆରି କେ କେ ଜାନି ଆଛସ୍ ବୋଲେ ଷ୍ଟୋରି, ଗୋଟେ ଗୋଟେ ଷ୍ଟୋରି ମନ ଜାନି ଆଛସ୍ ବୋଲେ ଲେଖି କରି କମେଣ୍ଟ କରା, ମୁଇଁ ନମ୍ବର ଦେବି, ମୋକେ ପଠାଇ ଦିଆ, ମୁଇଁ ସେଇ ହିସାବରେ ଗୋଟେ ଗୋଟେ ଭିଡିଓ ବନାଇବି। ଭାଇ ବହିନୀ ମନ ସବୁକେ ମୋର୍ ଜୁହାର, ଦେଖା ହୁଁ ଆରି ଗୋଟେ ଭିଡିଓ ଲଗେ।